ແລ້ວຕຳປົ່ນປາຍ່າງໄວ້ໃສ່ ປົ່ນໄວ້ຖ້າຄົນກິນຍາມບໍ່ມີແນວກິນເດີ. ນີ້ປົ່ນປາຍ່າງເດ້ນີ້ ນີ້ຍ່າງສຸກຮຽບຮ້ອຍ ນີ້ໄວ້ຖ້າແກງ ນີ້ສອງຕົວໄວ້ຖ້າແກງ ພรุ่ງນີ້ຕອນເຢັນ ຫາບັກແປ້ງມາແກງໃສ່ ເອົາແປ້ງມາຕົ້ມກິນກັບປົ່ນ ໂອ້ຍ ແຊບປານຫຍັງເລີຍ. ປົ່ນປາຍ່າງໃໝ່ໆນີ້ ຕຳແຫຼກໆກ່ອນ ຕຳແຫຼກໆ ຜູ້ເຖົ້າບໍ່ມີຂ້ຽວຟັນ ຟັນຂ້ຽວຕົວະ ຕ້ອງຕຳແຫຼກໆ ຍ່າງໃໝ່ໆຕຳເລີຍ ຕ້ອງໄປຕາກແດດຍາກເລີຍຕາເອີຍ. ປາດ ຫອມຫວຍໆ ເກັບດູກມັນອອກ. ບໍ່ທັນໃສ່ພິກເດ້ນີ້ ບໍ່ໃສ່ເດ້ພິກອະ ວ່າຊິກິນຄ່ອຍໃສ່ ວ່າຊິກິນຄ່ອຍຊິປະສົມເອົາ. ຄ້າງໝໍ້ປາຮ້າຂຶ້ນ ເອົາພິກມາປະສົມຄົນ ແລ້ວກໍຫາຜັກມາກິນກັບ ເອົາບັກແປ້ງ ບັກບວບ ບັກຫຍັງກໍໃສ່.